गाइस स्वागत करुँ आज नाइट न्यू ब्लॉग। तो आज आम समस्ते भंजनगर 21 कुंड विश्व शांति महायज्ञ देखापी बाहरी पड़ू। तो चलते आज वीडियो स्टार्ट करवा। जय श्री राम, जय श्री राम, जय श्री राम। तो ये आस गाड़ी में बसे तो ऑटो प्राय 12 जन हम अच्छा से सब बुल जाऊ। तो चलते देखा आगे। एबे आसी हम भंजनगर पहुंच जाइछु। तो एबे आम आसी समस्ते पहुंच जाइछु। तो प्रथम मिनी बजार बुलिया जावा। तो चलो देखा। मिनी बजार बुला सारिया पर आम बाहरी पड़ू नामयज्ञ बुली जावाई। तो चलो देखिए। विश्व शांति महायज्ञ देखापी बहुत लोक गहल होते और डेकोरेशन भी बहुत होता। तो बहुत सारा लोक मैंने भी आसुले बुलवाई। ये जो गेट देखुन यहाँ हूँ प्रवेश गेट। तो समस्त एपटे जी। तो चलो देखा आम भी जा। जय श्री राम, जय श्री राम। नामयज्ञ बुला सारिया पर तो जगन्नाथ क्यों बारे क्यों रूप क्यों अवतार से सब जगन्नाथ मूर्ति अच्छी। तो चलो देखा।
ଏବେ ଆମେ ସବୁ ଦେଖି ସାରିବା ପରେ ତ ସମସ୍ତେ ଆସି ପହଞ୍ଚି ଯାଇଥିଲେ। ତ ଅନ୍ନ ଭୋଜନ ସାରିବା ପାଇଁ ତ ଖାଇନୁ। ତ ଚାଲନ୍ତୁ ଦେଖିବା ଆମେ ଅନ୍ନ ଭୋଜନ ଖାଇବା। ତ ବହୁତ ସାରା ଗହଳି ଥିଲା। ତ ଗହଳିରେ ମଧ୍ୟ ଯାଇକି ପ୍ରସାଦ ସେବନ କରିବା ପାଇଁ ପ୍ରସାଦ ନେଇ ଆସିଲୁ। ତ ଦେଖିପାରୁଥିବେ ଆପଣମାନେ ବି। ବସଷ୍ଟାଣ୍ଡରେ ପହଞ୍ଚାଇ ସବୁ ବୁଲାବୁଲି ସାରିକି ତ ବର୍ତ୍ତମାନ ଆମର ଅଟୋ ଆସିନି। ଅଟୋ ଆସିଲା ପରେ ଆମେ ଗାଁକୁ ଚାଲିଛୁ। ଜୟ ଶ୍ରୀରାମ। ତ ଏବେ ଆମେ ଅଟୋରେ ବସିକି ଗାଁକୁ ଯିବା ପାଇଁ ବାହାରି ପଡ଼ିଲୁ। ଚାଲନ୍ତୁ ଦେଖିବା। Oh my god! Oh my god! Hey, oh my god! गजब बेइज्जती है। Oh my god! तो ବର୍ତ୍ତମାନ ଆମେ ବୁଲାବୁଲି କରି ଆସିଯାଇଛୁ ପ୍ରାୟ 11ଟା ରାତି ହେଲାଣି। ତ ଦେଖିପାରୁଥିବେ ବହୁତ କାକର ଥଣ୍ଡା ପଡ଼ୁଛି ମଧ୍ୟ। ତ ଆମେ ସମସ୍ତେ ପହଞ୍ଚି ଯାଇଛୁ। ତ ଏ ପିଲାଟାକୁ ଦେଖିପାରୁଥିବେ ଏ ଆସିଥିଲେ ଆମର ସ୍କୁଟିରେ, ଆମେ ସବୁ ଆସିଲୁ ଅଟୋରେ। ବହୁତ ଥଣ୍ଡା ଲାଗୁଥିଲା। ତ ଲାଷ୍ଟ ଥର ପାଇଁ ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଶ୍ରୀରାମ। ତ ଆପଣମାନଙ୍କୁ ଯଦି ଭିଡ଼ିଓଟି ଭଲ ଲାଗିଛି ତାହେଲେ ଭିଡ଼ିଓ ଲାଇକ୍ କରିବେ, କମେଣ୍ଟ କରିବେ ଓ ଚ୍ୟାନେଲକୁ ଯଦି ନୂଆ କରି ଆସନ୍ତି ତାହେଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ।